ହ୍ୟାଲୋ ଗାଇସ୍, ନମସ୍କାର, ଜୟ ଜଗନ୍ନାଥ। ଭଗବାନଙ୍କର କୃପାରୁ ସମସ୍ତେ ଭଲ ଭାବରେ ଥାଉଁ। ଓ, ଫାଇନାଲି ଦେଖନ୍ତୁ, ମୋ ଶ୍ୱଶୁର ଡାକୁଛନ୍ତି, ଯାଉଛୁ, କ'ଣ କହିବେ। ଆଉ ଏ ଚୁର ମାଖନଟାକୁ ଧରି ଆସିଲା ଆଉ ଖାଇଦେଲା, ଖଣ୍ଡେ ଖାଇକି ଖଣ୍ଡେ ପକେଇଦେଲା। ଦେଖ ଶ୍ୱଶୁର, ଏ ଚୁରଟା ଏଇଟା ଏ ମାଖନକୁ ବେଟି ଆଣିଲା, ଦେଖ। ହଁ। ଆଉ ଖାଇଦେଲା, ପକେଇଦେଲା। ହଁ। କାଣା କହୁଥିଲ କହ ତ? ଦେବେ? ହଁ। ଆଉ ହିରୋ କଟ୍ ବାଲ। ଦେଖ, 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 ଦେଖ। କାଣା ଦେଖିବି କହ? ଦେଖ। ବାଲ ସଲକା। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ମାର, ଯେ ମୋର୍ ହିରୋ କଟ୍ ବାଲ ସଲକା ଦେଖୁଥିବ ବଲସୁଁ। ଆଉ ଗୁଟେ ଆମର ଡାଲିଆ ହିରୋ ପଲେଇ ଆସିଲା, ଦେଖନ୍ତୁ। ଡାଲିଆ ହିରୋ। ଏ ହର ପଟ୍ଟନାୟକ ରେ ବାବା। ଏ ହର ପଟ୍ଟନାୟକ। ଚକମାସୁର। ଦେଖନ୍ତୁ, ଆଜି ଚକୁଲି ହେଇଛି। ଚକୁଲି ଆଜିକା ଦେଖନ୍ତୁ ଖାଇବା। ପୁଣି ବସିଛି ତାଲି ଚୁଲ୍ହିରେ। ଆଉ ସେଇଟା ଥାଳିରେ ଅଛି, ଆଉ ଏଇଟା ପିଠିଅ ଏତିକି ଅଛି, ଦେଖନ୍ତୁ। ଥାଳିରେ ଚକୁଲି ଆଉ ତାବାରେ ମଧ୍ୟ ଚକୁଲି ବସିଛି। ଭାବରେ ଥାଉ। ଆଜି ଆମ ଘରକୁ କୁଣିଆ ଆସିଛନ୍ତି, ଦେଖନ୍ତୁ। ଏଇଟା ଭାଉଜ, ଏଇଟା ବଡ଼ ମା, ଆମର ଫ୍ୟାମିଲି ମ୍ୟାଟର ବଡ଼ ବଡ଼ ମା। ଏଇଟା ମା ଘରର ବଡ଼ ମା, ଏଇଟା ମା ଘର ଭାଉଜ। ମା ଘର ଭାଉଜ ଏକା ତ ନିକେ, ଶାଶୁଘର ଭାଉଜ କାହିଁ ହେଲା? ମା ଘର ଭାଉଜ ଏକା, ସାନ ଭାଉଜ ଏଇଟା। ଆଉ ଏଇଟା ତାର ମାନେ ମୁଇଁ ଅପରେସନ୍ ହେବାର୍ ବେଲେ, ଅପରେସନ୍ ହେଇଥିନି ବେଲେ ଏଇଟା ତ ଦେଖି ଆସିଛନ୍ ମତେ। ଆଉ ଭାତ ବି ଭାଉଜ ତାକର ଭାଞ୍ଜିକେ ଖୁଆଇ ଆସିଥିଲେ। ବେଲେ 100 ଛିଆଁଚି ଗୁଟେ ବୁଟ୍ ଦେଲ ନା କି? ନାଇଁ ବୋ, ଆଘ ଆସିଥିଲ, ତୁମେ ଜିତିଛ। ମୋର୍ ବଡ଼ ମା ନି ଆସିତେ ବେଲେ ଏଇଟା ମତେ ଦେଖି ଆସିଛେ ଆଜିକା। ବେଲେ ଯିବ ସେନକେ? ଯିବ? କହିଯିବ କେଁ? ଯ କହିକରି ପଲେଇ ଆସ୍ବ ଯ। ବେଲେ ଏଇଟା ନି ରହନ୍, ଭାଉଜ ପଲାବେ ଆମର୍ ଗାଁ, ବଡ଼ ମା ରହେବେ। ବେଲେ ଏଇଟା ତାକର୍ କାକା ଘର୍ ଗୁଟେ ଅଛନ୍, ସେନକେ କହି ଯାଉଛନ୍। କହିକରି ଆସିଲେ ତାକର୍ ଗାଁ ଛୁ। ଯ। ଜଲଦି ଆସ୍ବ। ଗାଁ ବାଲା ଯାଉନି। ହଁ। ବାହାର କ ବାନ୍ଧି। କାହିଁ ଯିବା ଇ? ଏ ହେ, ଅଟା ଯିବୁ କେଁ? ଇଏ ବି ଦେଖ, ଆମେ ନିନି ଗୁଟେ ଯିବା, ଭାଉଜର ସାଙ୍ଗେ, ତାର୍ ମାଏର୍ ସାଙ୍ଗେ ଏଇଟା ଯିବା। ସେଟା ବିହାଘର ଅଛେ କିନି, ବେଲେ ସେଥିର୍ ଲାଗି ସେ ସେଟା ଆଜି ଠାଉନୁ ତାର୍ ମାଏର୍ ସାଙ୍ଗେ ଯାଉଛେ ସେ। ଆଉ ଏଇଟା ନାସ୍ତା କରାହେଇଥିଲା, ସେମାନେ ସେଟା ଖାଇସାରିଲେନ। ହେନେ ହାତ କଲା ବିଘିନ ମାନ ଗୁଟେ ଅର୍ଜୁନପୁର। କାହିଁ ଯାଏସନ୍ ରେ? କିଏ? ଏଇ ତ ଦିଦି ମାନେ। ଆଦେ ଅଛେ। ଏ ଦିଦି ପଲାବା ମାମା ଗାଁ, କେନ୍ତା କରବୁ? ହ୍ୟାଲୋ, କାହିଁ ଯାଏସ ରେ? ପତି ଗାଁ ଫେର୍ କାନ୍ଦସି, କେନ୍ତା କରବୁ? ଏ ପତି ଗାଁ, ଏ ଗୁଟେ କଥା କହ। ଏ ତୁଇ ଗୁଟେ କଥା କହ। ତୋର୍ ମା ବାପା ଗାଁ ଗଲେ, 2 ଦିନରୁ 3 ଦିନ ହେଇଗଲେ, ତୁଇ ପଲେଇ ଆସ ବୋଲି କାନ୍ଦସୁ। ଆର୍ ଇଟା ଯେନ୍ ଯଉଛୁ, ତୋତେ 8 ଦିନ ଲାଗ୍ବା, ଗୁଟେ ସପ୍ତାହ ଲାଗ୍ବା। କେନ୍ତା କରି ରହବୁ ହେନ କହ? ଯିବେ କେବେ କାନୁ ଯିବେ? କେବେ ଯିବେ? କେତେ ଦିନ ହେଲେ? ବଏଲା? ସେଟା କାଁ ହେଲାନି କାନ୍ଦୁ, ଆରୁ ସେମାନେ ଗଲେ କାଁ ହେଲା? ଗାଁ ଇଟା ଆମର୍ ଗାଁ, ଆର୍ ମନ ମାନେ ବି ଥନି ବୋର୍ ଲାଗିଯାଏ। ବୋର୍ ଲାଗିଯାଏସି। ଦେଖୁଛ ପ୍ଲାନ୍, ସେ ଗାଁ ଯିବାର ପ୍ଲାନ୍। ଇ ବାରିଆ କାହିଁ ଆଇଛେ ଇଟା? ହଁ, ଆଉ। ହଁ, ଏ ରିୟା, ଏ ନେ, ପକଡ଼ି ନେ, ଖାଇବୁ ଆ। ହଁ। ଆ, ଆ, ମାମାମ୍ କରି ଆ, ମାମା। ଛୁଆ, ପକଡ଼ି, ପକଡ଼ି, ପକଡ଼ି ଆନ୍ ଦେ। ପକଡ଼ି ଏନ୍ ଦେଖାବା, ପକଡ଼ି, ପକଡ଼ି। ନା ରିୟା। ଏଇ। ଆ, ଖାଇବୁ, ମାମା ଖାଇବୁ। ମତେ ନେବୁ ବୋଲୁଥିଲା, ମୁଇଁ କାଲକେ ଛଡ଼େଇ କରି ନେଇଥିତି। ମାମାମ କରବୁ, ଇନେ ରହ ଦେବି। ଛା, ରହ, ମାମାମ କରବୁ, ହେଁ? ରହ ନନି, ପକାନି, ଇଟା ପକେଇ ଦେବୁ। ଧର, ଏ ଧର, ହାତେ ଧର। ଇଟା ପକାନି, ତୋର ଧୁଇ ଯେତେ ହେଇଯିବା। ସେ ହାତେ ଧର। ସେ ହାତେ ଧର। ପିଟମି ତୋତେ। ଇବା, ଗୁଥି ଦେଲା ପାନି। ହେଟା ସବୁ ପୁରା ଚକମାଚୋର କରିଦେବା ଏଇଟା କି। ବସ ଗୋ, ଇନ ବସ, ଆସ। ଇବା, ପଡ଼ବୁନି। ତୁମେ ଟିକେ ଏଇଟା କର ଗୋ। ନିଜେ। ରିୟାକେ ଦେଖ। ଶ୍ୱଶୁର। ଏ ଶ୍ୱଶୁର। ଏ ରିୟାକେ ଦେଖ, କେନ୍ତା ଖାଉଛେ। ହାତେ, ହାତେ ପଡ଼ି ଯା। ପକେଇ ଦେଲା, ପକେଇ ଦେଲା, ଗଲା। ଗଲା, ଗଲା, ଗଲା। ଏଇଟା ବସ, ଚୌକିରେ ବସ। ଚୌକିରେ ବସ, ଚୌକିରେ ବସ। ବସ, ଏଇଠି ବସ। ବସ, ହେଟା ପଡ଼ିବା। ଏ ଦେ, ଦେ, ଦେ। ଧ, ଏ ଧ। ଏ ନାନୀ, ଏଇଟା ଖସରା ତ, ଏଇଟା ପଡ଼ବା। ଇ ଘିଚି ଦଉଛେ, ଏ ମା। ଏଇଟା ଖସରା। ଆଇଛେ ସବୁ, ଚନ୍ଦନ। ଯାର ଚା, ଭର୍ତ୍ତି ଚାହା ପିଉଛ? ଇସ୍, କି ଚମତ୍କାର କଥା, ନୂଆ ଜିନିଷଟେ କରୁଛ ଆଜି ତୁମେ। ନାନୀ, ହାଁ ଦେ ପକାବା। ଯିବା ପରେ। ସକାଳ ନାସ୍ତା ଦେଖନ୍ତୁ, ଏଇଟା ହୋଇଗଲା। ଆଉ ଗୋଟେ ଝିଅ ଯାଇଛେ ଟିଉସନ୍, ସେ ଆସିଲେ ଖାଇବ। ଆଉ ଆଜ୍ଞା ଖାଇ ଖୁଆ କରି ବଲାଙ୍ଗୀର ଗଲେ। ଆମେ ଏଇଟା ତିନି ମାଇ ପିଲା ଖାଉଛୁ। ଖାଇଲ, ଭଲ ଲାଗଲା? କାଣା କାଣା ଦେଲେ କହିଦିଅ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ମୋର୍ ବାଲ୍ ସଲକା ଦେଖୁଥିବ। ମୋର୍ ବାଲ୍ ସଲକା ଦେଖୁଥିବ। ଦେଖ, ମୁଇଁ ବାଲ୍ ସଲକାଉଛେଁ। ତୋର୍ ବାଲ୍ ସଲକେ ଦେବେ କି ଏତ୍କି ସଲକାବୁ? ସଲକା। ଚଲୋ, ଅଙ୍ଗନବାଡ଼ି ଯିବ। ଅଙ୍ଗନବାଡ଼ି ଯିବ? ହଁ। ଅଣ୍ଡା ଆନିଦେବ? ହଁ। ଏ ହେନେ ମୋର୍ ବାକେ ଅଣ୍ଡା, ଅଣ୍ଡା ଦେଲା ପା। ତୁମେ ଭଲସେ ପଢ଼ିକରି ଖାଇକରି ଆସ ତ ଶ୍ୱଶୁର। ଆମେ ଘରେ ଖାଉଛୁଁ। ଏ, ମାଲିକ। One, two, three, start. ଆରେ, ବର୍ଷା ହଉଛେ ଦେଖିଆ। ଆମ ବାବୁ ମଦ ପିଇଛି ଆଜିକା। ବର୍ଷା ହଉଛି, ଝିପି ଝିପି ବର୍ଷା ଦେଖନ୍ତୁ। ମେଘ ବି କେମିତି କରିଛି ଦେଖ, ପାଗେ କରିଛି ଧଳା ଆଉ ଭାଗେ କରିଛି କଳା। ଏ ମଦୁଆ ପୁଅ, ମଦୁଆ ପୁଅ ଆସିଲୁ। ଧରେ। ମୁଇଁ ପୁରା ହୁଟର।